ሰላመትና ተብጽሐኩም ትረይም ወቅሩብ እንደገኩም በርናምጅና ታብዑ ለህሌኩም ሓይሳም መተቅብለት ቴሌቪዝዮን ኤርትርያ ለትሌኮ አኽባር ቀድም እግልኩም ወሰልፌ ለዐበየ አርእሱም። አርባዕ መዋጥን ሕማም ኮሮና ቫይረስ ክም ረክበዮም እኩድ ሀላ። እት ጋሽ ባርካ ሸቅል ዐማር እብ ደረሳ ፍገሪት ለመጽእ። ኤርትርይን መትጃግረት ዐጀለት ለተአትናይት ፍገሪት ሰጅሎ። ፍድይት ኮቪድ 19 እግል ነኣይሽ እግል ልትሀየብ ትሰመሐ። ዲብ ሩስያ 1.5 ሚልዮን ሄክታር ድባዕ ረይነት ገብአ። መሕከመት ናይጄርያ 10 ሸፈቲት በሐር 10 ሰነት ሐክመት እቶም። አርእስ ለአኽባር ታብዑ ጸናሕኩም፣ አዜ ዲብ ተፋሲሉ። ዮም ዲብ መራክዝ ክልኩል አቃሊም ምግብ ወግብለት እብ ለገብአ ናይ ላቦራቶሪ መርመራ፣ አርባዕ መዋጥን ኮሮና ቫይረስ ክምሰል ረክበዮም ተአመረ። ምን እሎም ክልኦት ዲብ አስመረ አቅሊም ምግብ፣ ክልኦት ህዬ ዲብ ዐዲ ቀይሕ አቅሊም ግብለት ክልኩላም ለጸንሐው ቶም። ልክና እንደ ሀላ ዲብ ስብዳልያት እንደ ሰክበው ለተአትሐዘ መርዓየት ገብእ እግሎም ለጸንሐት 11 ዲብ አቅሊም ምግብ፣ 10 ዲብ አቅሊም ግብለት፣ 10 ዲብ አቅሊም ዐንሰባ፣ ክልኦት ህዬ ዲብ አቅሊም ግብለት በሐር ቀያሕ፣ እብ ዓመት 33 መዋጥን እንደ ሐየው አስክ መሳክቦም ትሳርሐው። እብ አሳስ እሊ እብ ዓመት ዕልብ ለኮሮና ቫይረስ ለረክበዮም መዋጥኒን አስክ እለ ዮም 6475 ባጽሕ ሀላ። 6282 ምን እሎም እንደ ሐየው ለትሳርሐው፣ 33 እብ ሞት ለትፈንተው፣ 180 ህዬ ልሳዕ ዲብ ዕያዳት መርዓየት ሕክምና ትገብእ እግሎም ለህሌት ቶም። ውዛረት ዓፍየት 24 ጁላይ ሰነት 2021። እት አቅሊም ጋሽ ባርካ እብ ደረሳ ገብእ ለሀላ ሸቂል አዕማር ፍገሪት ሰኔት ለአመጽእ ክምሰል ሀላ ተአመረ። እሊ ለከስስ ተቅሪር ምን መንሱር ዑስማን። እት አቅሊም ጋሽ በርካ እግል 23 መረቱ ገብእ ለሀላ ሽቁል ዐማር እብ ደረሳ፣ አግደ ህዬ ዲብ ሕፍዘት ማይ ወትርበት ወሸትል ለረከዘ ፍገሪት ሰኒ ለቡ ወቀይ ገብእ ክም ሀላ፣ መመቅር ሐይለ ሽቅል መምህር ሀብቶም ገብረየሱስ ምስል ኤሪና እት ለወደያ መቃበለት ሸርሐ። እብ ደረጀት አቅሊም ልትሰርገሎ ለህለው በራምጅ እበ ከስስ መምህር ሀብቶም፣ ዮም ዓመት ዲብ ሰቡዕ ምዴርያት ዲብ ለትከወነያ 12 ንቃጥ ለትፈረረው 2750 ደረሳ ታስዓይ ወዓስራይ ፈስል ዲብ ሸቲል ሸትል ወከሳከሶት ዓጮይ ሽቅየት አክረት ወአሽረዓት ክምሰልሁመ አስነዮት ጽርግያታት ሸቁ ክም ህለው አፍሀማ። 45 ምእታይት ምን ዕሙማይ ብዝሒ ደረሳ አንሳት ክምተን እንደ ሸርሐ ህዬ፣ ዲብ ኩለን ንቀጥ እብ ዓመት 131,000 አሽትል እግል ልሸተል፣ 35,000 ምትር አክረት እብ እመን ክምሰልሁመ፣ 71,000 ምትር አሽረዓት እብ ጨበል እግል ልሸቄ፣ 5,000 ምትር አክረት ወ3,000 ምትር አሽረዓት እግል ልዳሌ ክምሰልሁመ፣ 75,000 ምትር አክረት አትሳናይ እግል ልግበእ ዲቡ ስታት ክም ሀላ ወደሐ። እምበል እሊ፣ ለእት ሽቅል ክስአም ለህለው ደረሳ፣ እግል ዓይላት ሹሀዳ ወሕጉዛም ጀሃት ናይ ስድየት ወራታትመ ክም ሰርገለው ለትረከበት ሐብሬ ተአፍህም። መሻረከት እብ ጀሀቶም፣ ቀደም እላ ዲብ ዘራይብ ናይ መዳርሶም ለአመልከዉ ሽቅል ሸቲል ወሕፍዘት ማይ ወትርበት፣ ዲብለ ሽቅል እብ በቃዐት እግል ልሽቀው ክም ሰደዮም ሐቆለ ሸርሐው፣ እብ ምራድ ውቁል ሸቁ ክም ህለው ሸርሐው። እሊ ክእነ እት ህላ፣ ደረሳ መዳርስ ቢሻ ወዱታ ባረንቶ፣ መጥመጦርለ ወዱ ለህለው አሽቃላት ሕፍዘት ማይ ወትርበት እብ ምራዶም ደም ክም በርዐው ወኪል ኤረና ሐበራ። መመቅርሓይ ሽቅል ደረሳ እግል ዐማር ዲብ አቅሊም ጋሽ በርካ መምህር ሀብቶም ገብረየሱስ እት ደንጎባ፣ ልትሸተል ለህለ አሽትል እንደ ዐባ ዲብ ለትትሐዘ ደረጀት እግል ልብጻሕ፣ ሸዐብ ወእዳሪን ናይ መታብዐት ወመራዐየት መስኡልየት እግል ልንስኦ ተሐሰባ። እት አቅሊም ምግብ እብ ፍንቱይ ዲብ ብሩር በዲል ጣቀት እብ አዳልዮት ሰሪት ዕጨይ እግል ልትከረዕ ሐድ 51,000 ተናን ለአለቡ መጎጎ አድሐነት ዲብ መንፈዐት ወዐላ። ለበርናምጅ እግል ልትዓወት እዳረት አቅሊም ምግብ ሰዳይት ግሩሽ ክም ወዴት ፈርዕ ሐርስ ወትርበት ናይለ አቅሊም ሐበረ። ዲብለ ፈርዕ መስኡለት ውሕደት ዐቦት እቅትሳድ አሰይዳ ጽገወይኒ የዕብዮ እግል ኤሪና እተ ለሀበተ ሐብሬ፣ እት ሙዴርያት በሪኽ፣ ሰረጀቃ፣ ጋላ ነፍሒ ወገሌ ድዋራት አስመረ እባ ገአ ተእሂል መትነፈዖት መጎጎ አድሐነት 78 ምእታይት ክምሰል በጽሐ ሸርሐት። ወቲድ መጎጎ አድሐነት እት ሰነት 1992 እግል ጀርበ እንደ ትበህላ ዲብ ደገጊት ዐዲ ሶግዶ ወወክድባ እብ ውዛረት ጣቀት ወመዓድን ክም አንበታ፣ ውዛረት ሐርስ እት ሰነት 2000 እብላ እትነዘመት ገበይ እግል ሐድ 30,000 አንሳት ተእሂል እብ ፍዕል ሰበት ሀበት፣ ብዝሓት ደገጊት አቅሊም ዲብ አጸድፍ እንክር ምፍጋር ጸሓይ ለህለያ ደገጊት ድርፎ፣ ዐርበ ረቡዕ፣ ግልዕ፣ ጠማምዖ ወትረዲ ሽሄ ፍንቱይ መትነፈዐት ክምሰል ገብአያ አፍሀመት። ዲብ አብያተን ተናን ለአለቡ መጎጎ አድሐነት ሰበት ሸቅያ ምን ለሳድፈን ለጸንሐ ሀላክ ክም አባርያ ለሸርሐያ መትነፈዐት፣ መጎጎ አድሐነት እምበል ዳፍዖት ሰሪት ዕጨይ እብ ተናን እግል ልትለ ለቀድር ዐውር ወብዕድ መሻክል ዓፍየት ምኑመ ክም ደሕነያ ሐበረያ። ውሕደት ዐቦት እቅትሳድ አቅሊም ምግብ መጥመጦር መትነፈዖት መጎጎ አድሐነት ዓኢላት እባ ለበንቱ ጽበጥ ለትመሳኔት ሙነት እብ ገበይ ንዝምት እግል ልትመወና፣ ክምሰልሁማ ዲብ አምር ለተንከባ ገበይ ሙነት እግል ልጠወራ ጅህድ ክምሰል ትወዴ ልትአመር። ዲብ ጅግረ ኦሎምፒክስ ቶክዮ ሰነት 2020 ሻርኮ ለህለው ኤርትሪን መጃግረት ዐጀለት አማኑኤል ገብረእግዚኣብሄር ወመርሃዊ ቅዱስ ዮም ዲብ ሰዖታት ቀደመ ዝህር እት ለገብአ ጅግራ ለተአትናይት ፍገሪት ሰጀለው። ዲብ 234 ኪሎ ሜተር ሪም ለባ ጽርግያ ምን 128 መጃግረት ለ43 ለይአትመመው እት ገብኦ፣ አማኑኤል ገብረእግዚኣብሄር ደረጀት 50፣ መርሃዊ ቅዱስ ህዬ ደረጀት 55 ጸብጠው። እትሊ እግል ዝያድ ምደት 6 ሰዓት ለአተላላ ጅግራ፣ ወድ ኤኳዶር ሪቻርድ ካራፓዝ አወላይት፣ ወድ ቤልጁም ዎት ቫን አርት ካልኣይት፣ ወድ ስሎቬንያ ታጅ ባካሳር ህዬ ሳልሳይት ደረጀት እንደ ጸብጠው፣ ጀዋእዝ ኦሎምፒክስ ቶክዮ ሰነት 2020 ተህየበው። እብ አሳስ ለፋግር ለህለ ተርቲብ ጅግራ፣ ሰልፋይት ጸላም አፍሪቅያ መትጃግረይት ዐጀለት ዲብ ጅግራ ኦሎምፒክስ ላታ ኤርትርየት ሞሳና ደበሳይ፣ እት ለመጽአ እትኒን 26 ጁላይ ናይ 137 ኪሎ ሜተር ሪም ለቡ ናይ ጽርግያ ጅግራ እግል ትሻርክ ቱ። ምን ዮም 23 ጁላይ አስክ ዮም 8 አጎስት ዲብ ለገብእ ጅግራ ኦሎምፒክስ ቶክዮ ሰነት 2020፣ ኤርትርያ ዲብ ጅግራታት አትሌቲክስ፣ ጅግራ ዐጀለት ወሐመሶት እብ ዓመት እብ 13 ርያድይን እግል ትሻርክ ቱ። ጀብሀት ሸዕብየት እግል ዲሞቅራጥየት ወዐዳለት እብ ተምሲል ወገበይ ክታበት አምር ክቱብ እግል መደት ሐምስ ወርሕ ለአድረሰቶም 51 አንሳት ለልትረከበ ዲቦም 101 ሸባብ ማለ 23 ጁላይ አድሐረት። ለድራሰት ዲብ ሰለስ ደረጀት በህለት ዳይረክተር ፊልም ወድራማ፣ ገበይ ተምሲል ናይ ፊልም ወድራማ፣ ክምሰልሁመ አሳስያይ ገበይ ክታበት አምር ክቱብ እንደ ትከፈላ ክምሰል ሸምል በዐል መቅደረት ድራማ ወፊልም አሰይድ ኤፍሬም ካሕሳይ እግል ኤሪና ሐበረ። ንዛም መዳፍዐት ገሽለት ኮቪድ 19 እባ ለለሐሽም ወሕድድት መሻረከት ዲብ ሲነመት ሮማ እታ ለገብአት ዓደት መድሐራት ተቅሪር ለቀደመት ፈናኒት ሄለን ተስፋይ፣ ለታሂል እብ ፍዕል ወነዘር ለተላ ክም ዐለ ሐቆላ ሸርሐት መሻረከት አንሳትመ ለትትሐመድ ክምሰል ተአከደት። ምን መዳሕረት ሻብ አሌክሳንደር ዳንኤል እት ለሀበዩ ረአይ፣ ለታሂል ግላ ለዐለ እግሎም አምር እብ ወሰኮ ዲብ ለመጽእ ለሔሰ ሽቅል እግል ልሽቀው ክም ሰድዮም ሐቆለ ሐበራ፣ እሊ ለመስል ታሂል ነዘሞት ዲብ ዐቦት ወአበርካት ለመጃል ምህም ክምሰልቱመ አፍሀማ። ለዓደት መድሐራት ፍገሪት ለታሂል እባ ለለአርኤ ዕፈ ፈን ናይረት ዐለት። ሓይሳም መተቅብለትና ሐቆ እላ መተዓደይት አኽባር ካርጅ። እብ ሸሪከት ናይ አሜሪካ ሞደርና ለትጠወረ ፍዲት ኮቪድ 19 ምን 12 አስክ 17 ሰነት እግላ ለዐማሮም እግል ልትሀየብ በዐል ሰልጠት እዳረት አድውየት እትሓድ ኤሮጳ ሰምሐ። እሊ ዲብ ናይ ክልኤ ሳምን ፈርግ ለቡ ክልኦት ወጅበት ለልትሀየብ ፍዲት ዲብ መንፈዐት እግል ልውዓል እግል ልሰማሕ፣ ለእትሓድ እት ብጉሱ ለህለ ፊራሮ ወዘዖት ፍዲት ዲብ ሸባብመ እግል ልትመደድ ለቡ ትስታት ዲብ ፍዕል እግል ልውዓል ዶር ውቁል ክምቡ ሰብ መቅደረት ለሐብሮ። እትሓድ ኤሮጳ እት ለሐልፋ ወርሕ ማዮ እብ ሸሪከት ፈርያት አድውየት ፋይዘር ለትጠወረ ፍዲት እሊ ለመስል በክት ክም ሀበ ልትዘከር። ለሰብ መቅደረት ለትነዘመ ወለትመቃርሐ ፊራሩ ፍዲት እት ኩለ እዲነ ኢገብአ ምን ገብእ፣ ዐለምና ምን እለ አርወሐት መላይን ለአፈነ ለሀለ ቫይረስ እት መደት ሐጫር እግል ተአባሪ ምኑ ለህሌት መቅደረት ጨባብ ክምሰልታ ለአፍህሞ። ዲብ ሩስያ ክሉቅ እባ ለሀላ ብቆት ነድ ድባዕ ዝያድ 1.5 ሚልዮን ሄክታር ድባዕ ጨበል ርምቦ ክምሰል ገብአ ተቃሪር ለደውለት ሐበራ። ለዲብ ርሒብ ክፋል ናይላ ደውለት ዛህር ለሀላ ብቆት ልሳዕ እት ሐን መራቀበት ሰበት ኢወዕላ፣ ለለአጀርዩ ደማር እግል ሊዚድ ክምሰል ቀድር ለትጌመ። ለነድ እግል ልትከረዕ እብ ሄሊኮፕተራት ለተላ ዝያድ 6500 ሸቃላ ለአትፈረረት ሕኩመት ሩስያ ወሱክ አንፋር ዴሽ እግል ልግበእ መቅረረት ህሌት። ዲብ ሩስያ ብቆት ነድ ድባዕ ናይ ሰልፍ ምንመ ኢኮን፣ ምን ለሐልፈ አምዕሎታት ቅሩብ ላኪን እብ ሰበብ ሓለት ሐፋነት ለአጀሪ ለሀለ ደማር ዓም ክምሰል ወሰካ ተቃሪር ለአፍህም። ውቅል መሕከመት ናይጄርያ እግል 10 ሰብ ጀሪመት ሸፈቲት በሐር ክል ምኖም 10 ሰነት እግል ልሰጀኖ ሐክመት እቶም። ለመዋጥኒን ናይጄርያ ላቶም ሰብ ጀሪመት እት ሰነት 2020 ዲብ ጊኒ ዲብ ትጃረት ፍርርት ለዐለት መርከብ ቻይና ክም አክተጠፈው ዲብ ስጅን ለጸንሐው ቶም። እምበላ ናይ ስጅን ሕክም ቀራመት ቅሩሽማ ክምሰል ገብአት ዲቦም ለመሕከመት ተሐብር። ለቀራር ዲብ በሐር ለገብእ ሽፍትነት እግል ክርዓት ዶር ኢጃቢ ክምሰል ለህለ እግሉ ውቁላም ሰብ ሰልጠት ናይጄርያመ እብ ተውሳክ ለአሽሮ። ዲብ ጊኒ ዛሂረት ሽፍትነት በሐር እብ ትሉሉይ ክምሰል ጀረ ለለሐብር ተቃሪር ለበዝሐ እብ ውላድ ናይጄርያ ክምሰል ገብእመ ልትሸረሕ። ሓይሳም መተቅብለትና አዜ ህዬ አርእስ ለአክባር እብ ድግማን። አርበዕ መዋጥን ሕማም ኮሮና ቫይረስ ክም ረክበዮም እኩድ ሀለ። እት ጋሽ ባርካ ሸቅል ዐማር እብ ደረሳ ፍገሪት ለአመጽእ። ኤረትርዪን መትጃግረት ዐጀለት ለተአትናይት ፍገሪት ሰጅሎ። ፍዲት ኮቪድ 19 እግል ነኣይሽ እግል ልትሀየብ ሰምሐ። ዲብ ሩስያ 1.5 ሚልዮን ሄክታር ድባዕ አረይነት ገብአ። መሕከመት ናይጄርያ 10 ሸፈቲት በሐር 10 ሰነት ሐክመት እቶም። ሓይሳም መተቅብለትና አክባር እብ ዓመት እትለ አትወማም ህሌና፣ ምስላ ታርፍ ለህላ በራምጃትና ነሐድገኩም።